ଓମ୍ ଶ୍ରୀ ସାଇରାମ, ଜୟ ମା କୁସୁଙ୍ଗେଇ। ଆମର୍ ବଲାଙ୍ଗୀର ଜିଲ୍ଲାର ଇଷ୍ଟ ଦେବୀ ମା ପାଟଣେଶ୍ୱରୀକୁ ମୁଇଁ ଶତକୋଟି ପ୍ରଣାମ କରୁଛେଁ। ଆରୁ ଅଙ୍ଗନବାଡ଼ି କର୍ମୀ ମାନକର୍ ଗୁଟେ କବିତାଟେ କହେବାର୍ ଲାଗି ଚାହୁଁଛେଁ। ଅଙ୍ଗନବାଡ଼ି କର୍ମୀର୍ ମନର୍ ବ୍ୟଥା। ଚାଲୁନ୍ ଶୁନମା କବିତା। ଚୁପ୍ ପଡ଼ି ପଡ଼ି କେତେ ଚୁପ୍ ପଡ଼ବ? ଚୁପ୍ ପଡ଼ି ପଡ଼ି କେତେ ଚୁପ୍ ପଡ଼ବ? ସହେବାର୍ ସୀମା ଟପଲା। ସରକାରର୍ ଝୁମରା ଅଙ୍ଗନବାଡ଼ି କର୍ମୀ ଲାଗିର୍, ସରକାରର୍ ଝୁମରା ଅଙ୍ଗନବାଡ଼ି କର୍ମୀ ଲାଗିର୍ କେଭେ ନି ଭାଙ୍ଗଲା, ସତେ କେଭେ ନି ଭାଙ୍ଗଲା। ପୀଡ଼ିତା ଶୋଷିତା ଆମେ ଦେଖି ଦେଖି ଆମର୍ ଭିତରର୍ ଦୁଃଖ ସନ୍। ପୀଡ଼ିତା ଶୋଷିତା ଆମେ ଦେଖି ଦେଖି ଆମର୍ ଭିତରର୍ ଦୁଃଖ ସନ୍, ସବୁ ଭୁଲି ଗଲୁ ପରର୍ ଲାଗିର୍, ଛାତି ଥି ଲଦି ପଥର, ଛାତି ଥି ଲଦି ପଥର। ସଂସାର ଜାକିର୍ ସବୁ କବାର୍, ସଂସାର ଜାକିର୍ ସବୁ କବାର୍ ଆମର୍ ମୁଡ଼େ ଲଦା। ଜନମ୍ ଠାନୁ ମରନ୍ ତକର୍ ସବୁ ହେଇଛେ ଖଞ୍ଜା, ସତେ ସବୁ ହେଇଛେ ଖଞ୍ଜା। ସମକିରିର୍ କଥା ବୁଝି ବୁଝି, ସମକିରିର୍ କଥା ବୁଝି ବୁଝି ଘରର୍ କଥା ଭୁଲି, ଆମେ ଖୋଉଛୁଁ ଅଲଗା ଲୋକକେ, ଆମେ ଖୋଉଛୁଁ ଅଲଗା ଲୋକକେ, ପରିବାର ଭୁକେ ମାରି, ସତେ ପରିବାର ଭୁକେ ମାରି। ରାତ୍‌କେ ଦିନ୍‌କେ ଖଟୁଛୁଁ ଆମେ, ରାତ୍‌କେ ଦିନ୍‌କେ ଖଟୁଛୁଁ ଆମେ, ତୁଣ୍ଡର୍ ଝାଲ୍ ମୁଡ଼େ ମାରି। ଆମର୍ ପରିଶ୍ରମ ବୃଥା ହଉଛେ, ଆମର୍ ପରିଶ୍ରମ ବୃଥା ହଉଛେ, ନଜର୍ ନି ପଡ଼ବାର୍ କାହାରିର୍, ସତେ ନଜର୍ ନି ପଡ଼ବାର୍ କାହାରିର୍। କାମର୍ ଉପରେ କାମ ଲଦା, କାମର୍ ଉପରେ କାମ ଲଦା, ହିସାବ ବି ନି କରିପାର। କାଣା କର୍ମୁ କାଣା ନି, ଭାବି ଭାବି ମୁଡ୍ ଗରମ, ଆମର୍ ଭାବି ଭାବି ମୁଡ୍ ଗରମ। 7000 ଟଙ୍କା ଦରମା ଆମର୍, 7000 ଟଙ୍କା ଦରମା ଆମର୍, କାମ 17,000। ସେଥି ଲଗଉଛନ୍ ସିଆଇଡି ଫେର୍, ସେଥି ଲଗଉଛନ୍ ସିଆଇଡି ଫେର୍, ଚୁରେଇ ନଉଛୁ କେଁ ଅଧା, ସତେ ଚୁରେଇ ନଉଛୁ କେଁ ଅଧା। ଯେତେ ସରକାର ଆଘେ ମୁଡ୍ ପିଟଲେ, ଯେତେ ସରକାର ଆଘେ ମୁଡ୍ ପିଟଲେ, ସରକାର କାନ୍ ଚୁଟା, ଆମର୍ ଆବାଜ ଶୁନି ନି ପାରବାର୍, ଆମର୍ ଆବାଜ ଶୁନି ନି ପାରବାର୍, ଦେଖଉଛନ୍ ଆମକୁ ନିଚା, ସେମାନେ ଦେଖଉଛନ୍ ଆମକେ ନିଚା। ଦିନ ମଜୁରୀ ଗରିବ ଦୁଖୀ, ଦିନ ମଜୁରୀ ଗରିବ ଦୁଖୀ ଆମର୍ ଠାନୁ ଜିତିଲେ, ଯେନ୍ନ ଥିଲୁଁ ସେନ୍ନ ଅଛୁଁ, ଯେନ୍ନ ଥିଲୁଁ ସେନ୍ନ ଅଛୁଁ, ଆମର୍ ଗୁହାରି କେହି ନି ଶୁନଲେ, ସତେ ଆମର୍ ଗୁହାରି କେହି ନି ଶୁନଲେ। ସରକାର ଦେଉଛେ କାଣା ଆମକେ? ସରକାର ଦେଉଛେ କାଣା ଆମକେ? କାଣା ଲୁକଉଛୁଁ ଆମେ? ଖାଉଛେ ଖାଉଛେ ଅଙ୍ଗନବାଡ଼ି, ଚହଲ ପଡୁଛେ ସିନେ, ଚହଲ ପଡୁଛେ ସିନେ। ସବୁଠାନେ ଆମେ ହଟହଟା ଯେ, ସବୁଠାନେ ଆମେ ହଟହଟା ଯେ, ଲୋକ୍ ହଲକା ଦେଖୁଛନ୍ ଆମକୁ। ସରକାରୀ ମାଇନ୍ ମିଲୁ ଆମକେ, ସରକାରୀ ମାଇନ୍ ମିଲୁ ଆମକେ, ମୁଡ୍ ଟେକି କରି ଚାଲମୁ, ଆମେ ମୁଡ୍ ଟେକି କରି ଚାଲମୁ। ଯାହିଁ ଦେଖବ ଟାହି ଟାପରା, ଯାହିଁ ଦେଖବ ଟାହି ଟାପରା, କେଁ ଅପରାଧ କରିଛୁ କେଁ? ଲୋକର୍ ଲାଗି ଖଟି ଖଟି କେଁ ପାପ୍ କରିଛୁ କେଁ? ଦିନ୍ ଦିନ୍ କରି ବରସ୍ ବରସ୍, ଦିନ୍ ଦିନ୍ କରି ବରସ୍ ବରସ୍ କେତେ ଗଲାନ ବିତି, ଆମର୍ ଅଧିକାର, ଆମର୍ ସମ୍ମାନ ଆମେ ଲଢ଼େଇ କରି, ଆମେ ଲଢ଼େଇ କରି। ସରକାର ତୁମେ ଆମର୍ ଦାବି, ସରକାର ତୁମେ ଆମର୍ ଦାବି କେଭେ ଆର୍ ଶୁନବ? ଆମର୍ ହକ୍ ଆମର୍ ପାଉଣା, ଆମର୍ ହକ୍ ଆମର୍ ପାଉଣା କେଭେ ତୁମେ ଆର୍ ଦେବ, କେଭେ ତୁମେ ଆର୍ ଦେବ? ଆମେ ନାଇଁ ସେ ଅବଲା ଦୁର୍ବଲା କାହାର କିଣା ଚାକର, ଆମେ ନାଇଁ ସେ ଅବଲା ଦୁର୍ବଲା କାହାର କିଣା ଚାକର। ଏକ ସୁରେ ଲଢ଼ଲେ ଆମେ, ଏକ ସୁରେ ଲଢ଼ଲେ ଆମେ, ତୁମର ଦୁଲ କିବା ଭୁବନେଶ୍ୱର, ସରକାର ତୁମର ଦୁଲ କିବା ଭୁବନେଶ୍ୱର। ସୋପାନ କାମ ଆମକୁ ତୁମେ ନାଇଁ ଦିଅ ଆର୍ ଲଦି, ସୋପାନ କାମ ଆମକୁ ତୁମେ ନାଇଁ ଦିଅ ଆର୍ ଲଦି, କମ୍ ପଏସା ଥି ଘାଟି ସାନି ନାଇଁ ହ ଆର୍ ଭଲ୍ଲୁକି, ସରକାର ନାଇଁ ହ ଆର୍ ଭଲ୍ଲୁକି। ପଏସା ଉପରେ ପଏସା ରୁକୁଛ, ପଏସା ଉପରେ ପଏସା ରୁକୁଛ, ବଡ଼ ବଡ଼ ଚାକରି ଏକୁ, କାମ କରବାର୍ ତାକର୍ ଉସାସ କରୁଛ, କାମ କରବାର୍ ତାକର୍ ଉସାସ କରୁଛ, ଆମକୁ ମଜା ଚାଖି ସରକାର, ଆମକୁ ମଜା ଚାଖି। ସରକାର ତୁମେ ନିର୍ଦ୍ଦୟ ଏ, ସରକାର ତୁମେ ନିର୍ଦ୍ଦୟ ଏ, ତୁମର ନାଇନ ଦୟା। ଦେଖୁଛ ମୟା, ଦେଉଛ ସଜା, ଖଉଛ ଖଣ ଖଜା, ସରକାର ଖଉଛ ଖଣ ଖଜା। ଆମର୍ ରିପୋର୍ଟ ଥି ରାଜ୍ ଚଲଉଛ, ଆମର୍ ରିପୋର୍ଟ ଥି ରାଜ୍ ଚଲଉଛ, ଆମକୁ ନାଇନ ଏକ୍। ଆମର୍ ଚିପୁଛ ତଣ୍ଟି ତୁମେ, ନାଇନ ଆମର୍ ମେନ୍, ନାଇନ ଆମର୍ ମେନ୍। ଆମର୍ ରିପୋର୍ଟ ଥି ରାଜ୍ ଚଲଉଛ, ଆମକୁ ନାଇନ ଏକ୍। ଆମର୍ ଚିପୁଛ ତଣ୍ଟି ତୁମେ, ନାଇନ ଆମର୍ ମେନ୍, ସରକାର ନାଇନ ଆମର୍ ମେନ୍। ନ୍ୟାୟ ମାଗୁଛୁଁ ସରକାର ତମେ ଆମର୍ ଦରମା ବଢ଼। ନ୍ୟାୟ ମାଗୁଛୁଁ ସରକାର ତମେ ଆମର୍ ଦରମା ବଢ଼। ନି ହେଲେ ଦେଖ କଲମ ଛାଡ଼ମୁ, ନେଇ ମାନୁ କାହାର ଅର୍ଡର, ସରକାର ନେଇ ମାନୁ କାହାର ଅର୍ଡର। କୁଟୁମ୍ ବାଟୁମ୍ ହେନ୍ତା କରି, କୁଟୁମ୍ ବାଟୁମ୍ ହେନ୍ତା କରି ଚଲେଇ ପାରମୁ ଆମେ? କୁଟୁମ୍ ବାଟୁମ୍ କେନ୍ତା କରି ଚଲେଇ ପାରମୁ ଆମେ? 7000 ଟଙ୍କା ନାଇନ ମୂଲ୍ ଇ ମହଙ୍ଗା ଯୁଗେ, ସରକାର ଇ ମହଙ୍ଗା ଯୁଗେ। ତୁମେ ଚଲବ କେଁ 7000ରେ, ତୁମେ ଚଲବ କେଁ 7000ରେ, 7 ମିନିଟ୍ ନି ଯାଏ ବିତି। କେନ୍ତା କରି ପରିବାର ଚଲବେ, କେନ୍ତା କରି ପରିବାର ଚଲବେ, ଭାବ ଟିକେ ଦେଖି, ସରକାର ଭାବ ଟିକେ ଦେଖି। ଅନଲାଇନ କରଉଛ କାମ ଆମକୁ, ଅନଲାଇନ କରଉଛ କାମ ଆମକୁ, ଫୋନଟେ ଦେଲ ଶସ୍ତା, ଶସ୍ତା ଫୋନେ ଅବସ୍ଥା ହେଉଛୁଁ, କିଏ ଦେଖବା ଇଟା ସରକାର, କିଏ ଦେଖବା ଇଟା? କେତେ ପ୍ରୋବ୍ଲେମ ଭୋଗୁଛୁଁ ଆମେ ଫୋନେ ଚିଟକି ହେଇ, କେତେ ପ୍ରୋବ୍ଲେମ ଭୋଗୁଛୁଁ ଆମେ ଫୋନେ ଚିଟକି ହେଇ। ନି କଲେ ଫେନି ଦରମା ବନ୍ଦ, ହେଇଗଲୁ କେଁ ବନ୍ଦୀ ସରକାର, ହେଇଗଲୁ କେଁ ବନ୍ଦୀ? ହେତେ କବାର କରି କରି ଘାଏ ଥାକ୍ତି ନାଇଁ, ହେତେ କବାର କରି କରି ଘାଏ ଥାକ୍ତି ନାଇଁ। ଫୁରସତ୍ ନିନ ରହେବାର୍ ଦିନେ, ଭୋଟ କାମେ ଦେଲ ମାତି, ସରକାର ଭୋଟ କାମେ ଦେଲ ମାତି। ସୋର୍ କରି ଯଦି ଅନଲାଇନଟା ନି କଲ ଅପଲୋଡ, ସୋର୍ କରି ଯଦି ଅନଲାଇନଟା ନି କଲ ଅପଲୋଡ, ଲୋଡ ପଡ଼ବା କୁଟୁମ ପୁଷା, ଲୋଡ ପଡ଼ବା କୁଟୁମ ପୁଷା, ହେବା ଦରମା କଟା, ହେବା ଦରମା କଟା, ସରକାର ହେବା ଦରମା କଟା। କେନ୍ଥିରେ ସଜା ଦଉଛ କହ, କେନ୍ଥିରେ ସଜା ଦଉଛ କହ, କହ କେଁ ଦୋଷ ଗୁନା? ରାଏତ ଅଧ ରାଏତ ଫୋନ କରୁଛ, ରିପୋର୍ଟ ଦିଅ, ନି କର ନ ମନା, ନି କର ନ ମନା। ଗାଁ କଲ୍ୟାଣ କଥା କର ଟିକେ ଚିନ୍ତା, ଗାଁ କଲ୍ୟାଣ କଥା କର ଟିକେ ଚିନ୍ତା, ଆମେ ନି କରୁଁ ଆର୍ ବଏଲୁଁ। କେତେ ଦେଲୁଁ ଚିଠି, କେତେ ଦେଲୁଁ ଚିଠି, ଫିର୍ ଘେଁସରାଲେ ଇ କବାରେ, ହେଇଗଲୁଁ ନ ଘାଟି, ଆମେ ହେଇଗଲୁଁ ନ ଘାଟି। 5000 ଦେଇ 10,000 ଟଙ୍କା, 5000 ଦେଇ 10,000 ଟଙ୍କା, ଅଙ୍ଗନବାଡ଼ି କେନ ଆଉଛେ ଇଟା? ସବୁ ଗିଲି ଦଉଛେ ବାଟ୍ ଘାଟ୍ କରି ନି ସଫା, ସବୁ ଗିଲି ଦଉଛେ ବାଟ୍ ଘାଟ୍ ନି କରି କରି ସଫା। ଗାଁ ଲୋକ୍ ମାନେ କାଣା ବୁଝବେ, ଗାଁ ଲୋକ୍ ମାନେ କାଣା ବୁଝବେ ଆମର୍ ଦରଦ୍ କଥା? ସରକାର ତ ଜାନି ଶୁନି, ସରକାର ତ ଜାନି ଶୁନି କରିଛେ ସବୁ ବ୍ୟବସ୍ଥା, କରିଛେ ସବୁ ବ୍ୟବସ୍ଥା। ଚାକରିଆ ଗୁଟେ ରିଟାୟାର୍ଡ ହେଲେ ଟଙ୍କା ଗନୁଛେ ଖାଲି, ଚାକରିଆ ଗୁଟେ ରିଟାୟାର୍ଡ ହେଲେ ଟଙ୍କା ଗନୁଛେ ଖାଲି, ଅଙ୍ଗନବାଡ଼ି ରିଟାୟାର୍ଡ ହେଲେ ଲୁହ ଝରୁଛେ ଖାଲି, ଲୁହ ଝରୁଛେ ଖାଲି। ଖାଲି ହାତେ ବଟେଇ ଦଉଛ, ଖାଲି ହାତେ ବଟେଇ ଦଉଛ, ତାର୍ ନି ଦେଖବାର୍ ଅବଦାନ, ଜୀବନ ସାରା କରିଥିବା ତାର୍ କୁରବାନୀ, ମେଟ୍ ଥି ମିଶି ଗଲା, ନି ପାରୁଛ ଭାଲି ସରକାର, ତୁମେ ନି ପାରୁଛ ଭାଲି। ଚାକରି ଗଲା ବେଲକେ ଶୂନ୍ ହାତେ, ଚାକରି ଗଲା ବେଲକେ ଶୂନ୍ ହାତେ କରିଛ ଇଟା ଫੈସଲା। ଭିକ୍ ମାଗବାର୍ ରାସ୍ତା ତୁମେ ଦେଖେଉଛ ଖୁଲମ ଖୁଲା, ସରକାର ଦେଖେଉଛ ଖୁଲମ ଖୁଲା। କରୋନା ଆଏଲା ଯେ ଘରୁ ନି ବାହାରଲେ କିହେ, କରୋନା ଆଏଲା ଯେ ଘରୁ ନି ବାହାରଲେ କିହେ, ଆଦେଶ ଦେଲ ସମକୁ, ଆମର୍ ଜୀବନ ଶସ୍ତା ଦେଖଲ, ଡ୍ୟୁଟି ଦେଲ ଆମକୁ, ସରକାର ଡ୍ୟୁଟି ଦେଲ ଆମକୁ। ଖରା ତରା ସବୁ ସହେଲୁଁ ବୈଶାଖ ଜ୍ୟେଷ୍ଠ ମାସେ, ଖରା ତରା ସବୁ ସହେଲୁଁ ବୈଶାଖ ଜ୍ୟେଷ୍ଠ ମାସେ, ଭୁକେ ସୁସେ ଖଟଲୁଁ ଦେଖ ତ କରୋନା ସେଣ୍ଟର ଯାକେ, କରୋନା ସେଣ୍ଟର ଯାକେ। ମୁଡ୍ ଉପରେ ଲକ୍ଷେ କବାର୍, ମୁଡ୍ ଉପରେ ଲକ୍ଷେ କବାର୍ ଦଉଛ ତୁମେ ରୁକି, ଅଧିକାର ମାଗଲେ ରାଜ୍ୟ କେନ୍ଦ୍ର ଦଉଛ ଖାଲି ଦେଖେଇ, ସରକାର ଦଉଛ ଖାଲି ଦେଖେଇ। ରାଜ୍ୟ କେନ୍ଦ୍ର ଭିତରର୍ କଥା ନି ଜାନି ଆମେ କିଛି, ରାଜ୍ୟ କେନ୍ଦ୍ର ଭିତରର୍ କଥା ନି ଜାନି ଆମେ କିଛି, ସେଥି ନି ପିସ ଅଙ୍ଗନବାଡ଼ିକେ, ସେଥି ନି ପିସ ଅଙ୍ଗନବାଡ଼ିକେ, ଦିଅ ଆମର୍ ହକ୍, ଶୁନ ଆମର୍ ଦାବି, ସରକାର ଶୁନ ଆମର୍ ଦାବି। A two Z ସବୁ କାମ୍ ଆମର୍ ଉଧେ ହେସି, A two Z ସବୁ କାମ୍ ଆମର୍ ଉଧେ ହେସି, ଆମର୍ ବୁହା ଝାଲ୍ କାମ୍ ଥି ଲାଗଲେ, ଆମର୍ ବୁହା ଝାଲ୍ କାମ୍ ଥି ଲାଗଲେ, ଫଲ୍ ଆର୍ କିଏ ଖାଏସି ସରକାର, ଫଲ୍ ଆର୍ କିଏ ଖାଏସି? SHG ଗଢ଼ଲୁଁ ରାଏତ୍ ଦିନ୍ କରି, SHG ଗଢ଼ଲୁଁ ରାଏତ୍ ଦିନ୍ କରି, ଆମର୍ ଲାଗି ପାଏଲେ ନା, ନା ପାଏଲେ କାମ୍ କରଲେ, ଚାପି ଆମକୁ ପାହା, ସେମାନେ ଚାପି ଆମକୁ ପାହା। ସହେବାର୍ ସୀମା ଟପଲା ସରକାର, ସହେବାର୍ ସୀମା ଟପଲା ସରକାର, ଆର୍ ନି ଡରୁଁ କିହେ, ଲଢ଼େଇ ହେବା ସାମନା କର, ଲଢ଼େଇ ହେବା ସାମନା କର, ଇ PMG ରୁଡ଼େ, ଝାନ୍ସୀ ରାଣୀ ପାଲଟିଛୁଁ ସଭେ, ସରକାର ଝାନ୍ସୀ ରାଣୀ ପାଲଟିଛୁଁ ସଭେ। भारत माता की जय।